ພີ່ນ້ອງ ມາເບິ່ງອີລຸງລາວເຮັດຫຍັງ. ປ້າ ມັນແມ່ນຢູ່ບໍ່ ອີລຸງລາວຖັງໄຂ່ບໍ່ເດ? ພຸ້ນນະ ລຳໃໝ່ກໍພໍດີປາຍໜຶ່ງເລີຍພີ່ນ້ອງ. ມາເບິ່ງອີລຸງລາວເຮັດຫຍັງພີ່ນ້ອງ. ບັນຍາກາດກໍຄືຝົນຢາກຕົກພີ່ນ້ອງ ໃນຍາມແລງໆ ພີ່ນ້ອງເອີຍ. ເບິ່ງພີ່ນ້ອງ ອີລຸງເພິ່ນສະເຫຼົ້າພຸ້ນ ຕິງລິງຕິງລິງພຸ້ນນະ ງົວຄວາຍພີ່ນ້ອງ. ຍາມອາກາດຍາມແລງໆເດີພີ່ນ້ອງ ນາອີປ້າອີລຸງ ເບິ່ງ ນີ້ກໍຄືຖຽງນາແມ່ປ້າພີ່ນ້ອງພຸ້ນນະ. ເດ້ພີ່ນ້ອງ ອີລຸງລາວຖັງຊີ້ແຫຼະພີ່ນ້ອງເອີຍ. ຄືຊີວິດບ້ານນອກບ້ານນາເຮົາ ຢາກຫຍັງກະຫາກິນພີ່ນ້ອງເອີຍ. ຄັນວ່າຢາກໄຂ່ມົດແດງກະຫາຖັງກິນເອງພຸ້ນນະ. ອີລຸງລາວຖັງໄຂ່ມົດເດີພີ່ນ້ອງ. ຊີວິດບ້ານໆ ພີ່ນ້ອງເອີຍ ບໍ່ໄດ້ມີອີ່ຫຍັງມາກມາຍ ຫາຢູ່ຫາກິນແບບທຳມະຊາດພີ່ນ້ອງ. ຄວາມຫາກິນກໍພໍໄດ້ກິນພີ່ນ້ອງ ອຶດກໍຄືອຶດເງິນໃຊ້. ປ້າ ຖາມມາລຸ້ນກັນເນາະພີ່ນ້ອງ ວ່າອີລຸງລາວລົງມາມັນຊິໄດ້ຫຼາຍສ່ຳໃດພີ່ນ້ອງ. ສະເຫຼົ້າຢູ່ຫັ້ນແຫຼະລຸງ ເຈົ້າຢ່າພາປ່ອຍ ຢ່າໃຫ້ມັນຫຼຸດພ້ອມເດີລຸງເດີ. ມັນຫຼຸດກໍເອົາໃສ່ໃໝ່. ມັນກະເຫເບິດແຫຼະເນາະ ໄຂ່ມັນນະເນາະ. ຄັນມັນຫຼຸດລົງຫັ້ນເດ ມື້ນີ້ມັນກຳລັງໂອໂອລົງຫັ້ນນະ. ເປັນຕາສະອອນ. ໂອ້ຍ ພີ່ນ້ອງເອີຍ ໄຂ່ມົດແດງຕຶງແລ້ວ. ເມຍຢາກກິນໄຂ່ມົດພີ່ນ້ອງ ເພິ່ນກໍເລີຍຖັງໃຫ້ເມຍພຸ້ນນະ. ໂອ້ ໝົດຄົບລະ. ຄັນສົ້ມບໍ່? ຄັນສົ້ມບໍ່ລຸງ? ຢ່າມາໃກ້ ຢ່າມາໃກ້ ອອກ ມາພີ່ນ້ອງ ຖັງໄຂ່ມົດແດງສອງຮັງພີ່ນ້ອງ. ມາເບິ່ງພີ່ນ້ອງ ມາເບິ່ງນີ້. ໂອ້ຍ ໄຂ່ມົດແດງພີ່ນ້ອງ ໂອ້ ຂອງແທ້ເລີຍລະນີ້. ໃຫ້ແມ່ປ້າແກງໃສ່ປາຄໍໃຫຍ່ພີ່ນ້ອງ ໃຫ້ແມ່ປ້າແກງໃສ່ປາຄໍໃຫຍ່. ໂອ້ຍ ຄົບໄປທົ່ວເບິດ. ຖ້າເບິ່ງບາດຕົ້ມປາຄໍພີ່ນ້ອງ ຊິຖ່າຍໃຫ້ເບິ່ງ. ມາພີ່ນ້ອງ ແມ່ປ້າກະໝົກໄຂ່ມົດແດງ ໃສ່ປາຄໍໃຫຍ່ ໃສ່ປາຄໍ ບໍ່ໄດ້ແກງຊ້ຳ. ໃຫ້ປ້າໝົກໜຶ້ງເອົາເດີພີ່ນ້ອງ ຄຶດຢາກກິນໝົກປາໃສ່ກັບໄຂ່ມົດ ຫຼັງຈາກອີພໍ່ລຸງຕຶກພຸ້ນນະພີ່ນ້ອງ. ສີສັນ ປ້າ ແຊບເບິ່ງ ຊີມເບິ່ງເດີລຸງເດີ. ພີ່ນ້ອງ ແຊບ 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 ໂອເຄລຸງ ອະລ່ອຍມາກ ອະລ່ອຍ ອະລ່ອຍ. ລຸງຊອບປາຄໍບໍ່ລຸງ? ປາຄໍໃຫຍ່ ພຸ້ນນະພີ່ນ້ອງ ໂອ້ ປາຄໍ ເອົາໄຂ່ມົດແດງໃສ່ພ້ອມ ໃຫ້ປ້າໜຶ້ງເອົາພີ່ນ້ອງ ໃສ່ໄຂ່ມົດແດງ ແຊບ. ເອົ້າ ພຸ້ນນະ ພີ່ນ້ອງເອີຍ ລົດຊາດໜ້າກິນມາກໆ.